ကဲ မွဲဝဲဒၣ်လၢနံၤယိၤ တဂၤမုၢ်ဆါ ဒီမုၢ်ယဲၢ် ဒ့အဖိသၢၣ် ဒ့အမါသၢၣ် ဒ့ဆွေမျိုးသၢၣ် လီၤဆံလီၤကျး မၤဘၣ်ဝဲဒၣ်သရၣ်စိ လၢနံၤယိၤနီၤ စဘိနီၤက့ၤအီၤယီၤ ကၠီဘိနီၤ မန့ၣ် မတဂီၢ်ဖံလီၤ နသုထီၣ်မဲာ်နီၤ အ့ၣ်အီနီၤ မၤဘၢကဲလး ထီၣ်မဲာ်ပသံလဲၣ် အ့ၣ်အီနီၤ မၤဘၢကဲလး အ့မၤဘၢနီၤ မအီစ့ၢ်လီၤ မ့ၢ်ဧါ. စလၢဟဲလၢမၤဘၢဘၣ်နီၤ ကၠီဘိဒု လၢအီဘၣ် မ့ၢ်ဧါ. ဟဲလၢမၤဘၢဘၣ် လၢမၤဘၢဘၣ်နီၤ ကၠီဘိဒု လၢအီဘၣ် အ့ၣ်အီမးဟဲမၤဘၢ မသံ မ့ၢ်ဧါ. အနီၤ လၢကၠါယိၤနီၤ ဟဲမၤဘၢန့ၣ် ဟဲမၤဘၢကဲ ဟဲမၤဘၢသံနီၤအိၣ် မ့ၢ်ဝဲဒၣ်လၢကိးဆိကိးကၠါဒံးနီၤ မ့ၢ်ဝဲဒၣ် ဟဲစဘၢသဲးအီထါဝဲ မ့ၢ်ဧါ. ဟဲစဘၢသဲးအီထါဝဲနီၤ လၢကၠါဒၣ်ယိၤနီၤ မ့ၢ်ဝဲဒၣ်စဘၢသဲးလဖးနီၤ ဘ့ၣ်သိးမအါထီၣ် ဘ့ၣ်သိးမဆံးကျၢထီၣ်နီၤ ကၠီဘိဒု လၢကၠါဒၣ်ယိၤနီၤ အ့ၣ်အီနီၤ ကၠီဘိဒု မၤဘၢကဲလး မ့ၢ်ဧါ. အ့ၣ်လၢမၤဘၢဘၣ်နီၤ ကၠီဘိဒု ဆလၢထၢဖိသိး ပစ္စည်းဥစ္စာသံလဖးနီၤ လီနံၤဟၢသံ လီနံၤဟၢလၢသံဧါ. ဆလၢထၢဖိသိး ပစ္စည်းဥစ္စာ အဟုပကၢထါဝဲဒၣ် ထၢဖိသိး ပစ္စည်းဥစ္စာသံလဖးနီၤ လီနံၤဟၢသံနီၤ အိၣ်ဝဲဒၣ်သၢမဲာ် အိၣ်ဝဲဒၣ်ပှဲၤမဲာ်လဲၣ်. လီနံၤဟၢသံ အိၣ်ဝဲဒၣ်သၢမဲာ် လီနံၤဟၢသံ အိၣ်ဝဲဒၣ်သၢမဲာ်နီၤ နၢ်ပၢၢ်တံၢ် လီနံၤဟၢသံလၢမဲာ်နီၤ မ့ၢ်ဝဲဒၣ်ဟဲအ့ၣ်မၤဘၢနီၤ လီနံၤဟၢသံ လီနံၤဟၢလၢသံဧါ. ဘ့ၣ်သိးလၢနံၤမုၢ်ယိၤ တဂၤမုၢ်ဆါသဲး တဂၤမုၢ်ဆါသဲး မၤဘၢနီၤအိၣ် အဟုပကၢထါဝဲဒၣ် ထၢဖိသိး ပစ္စည်းဥစ္စာသံလဖးနီၤ နလီယၤ နလီ မ့ၢ်ဝဲဒၣ် ဟဲမၤဘၢသံနီၤ လီနံၤဟၢကဲလီၤ လၢကဲဧါ. ဟဲမၤဘၢသံလီနံၤဟၢကဲနီၤ နၢ်ပၢၢ်တံၢ် ကဲနၢ်ပၢၢ်တံၢ်နီၤ မ့ၢ်ဝဲဒၣ်ပသံလဲၣ်နီၤ မ့ၢ်ဝဲဒၣ်လၢ မ့ၢ်ဝဲဒၣ်ဟဲကိးသိသဲး ဟဲအီၣ်ဟဲအီဂီၤသဲး ဟဲထဲသိးကဒါ ဆၢသဲးလဖးနီၤတၢ် ဟဲအဟုပကၢထါဝဲဒၣ် ထၢဖိသိး ပစ္စည်းဥစ္စာသံလဖးနီၤ လီနံၤဟၢသံ လီနံၤဟၢလၢသံဧါ. လီနံၤဟၢသံလီၤ ဆလၢကဲအီၤမနံၤတဂၤယိၤ ဘၣ်ကိးဘၣ်သိး ဘၣ်အီၣ်ဘၣ်အီသဲး အိၣ်ဝဲဒၣ်ကိးမဲာ်ဒံးလီၤ မ့ၢ်ဧါ. ဘၣ်အီၣ်ဘၣ်အီ ဘၣ်ကိးဘၣ်သိး အိၣ်ဝဲဒၣ်ကိးမဲာ်ဒံးအခိၣ်ကၠိ ဒ်ဆၢအီၣ်ဆၢအီအဂီၤ ဒ်ကိးသိးသဲးအဂီၤနီၤ မ့ၢ်ဝဲဒၣ် ဟဲထၢဖိသိးလၢဟဲအဟုပကၢထါဝဲသဲးလဖးနီၤ လီနံၤဟၢကဲ ကဲယၤ နီၤ နၢ်ပၢၢ်နှစ်အီၤ ကဲနၢ်ပၢၢ်သုံးနီၤ မ့ၢ်ဝဲဒၣ် မ့ၢ်ဝဲဒၣ်လီနံၤဟၢသံနီၤ မ့ၢ်ဝဲဒၣ်လၢ ရန်သူ ဆၢနီၤလဲၣ် လၢရန်သူအကၠိနီၤ မ့ၢ်ဝဲဒၣ်ဟဲအဟုပကၢထါဝဲဒၣ် ထၢဖိသိး ပစ္စည်းဥစ္စာသဲးလဖးနီၤ လၢရန်သူအကၠိနီၤ လီနံၤဟၢကဲ လီနံၤဟၢလၢကဲဧါ. ရန်သူနီၤ အိၣ်ဝဲဒၣ်ယဲၢ်မဲာ် အိၣ်ဝဲဒၣ်ပှဲၤမဲာ်လဲၣ်. ရေမီး မင်းသူခိုး အမွေခံ ဆိုးသားသမီး ရေမီး မင်းသူခိုး အမွေခံ ဆိုးသားသမီး ထံအ့ၣ်ဒူအီၤနီၤ ကၠီဘိဒု အဟုပကၢထါဝဲဒၣ် ထၢဖိသိး ပစ္စည်းဥစ္စာသဲးလဖးနီၤ ဂၤဂိာ်န့ၢ်ဟၢလၢသံဧါ. ဂၤဂိာ်န့ၢ်ဟၢသံ လီနံၤဟၢသံ မ့ၢ်ဧါ. မ့ၢ်မံအီၣ်ဆၢသံ မံအီၣ်ဆၢနီၤ မ့ၢ်ဝဲဒၣ်ဂၤဂိာ်န့ၢ် မ့ၢ်ဝဲဒၣ် ဟဲအဟုပကၢထါဝဲဒၣ် ထၢဖိသိး ပစ္စည်းဥစ္စာသဲးလဖးနီၤ လီနံၤဟၢလၢသံဧါ. လီနံၤဟၢသံ အနီၤ မ့ၢ်ဝဲဒၣ် ရေမီး မင်းသူခိုး နၢ်ပၢၢ်သုံးနီၤ သူခိုး သူခိုးနီၤ မ့ၢ်ဝဲဒၣ်လၢ ကမျိၤထမျါသဲး ကမျိၤသဲး ထမျါသဲး နီၤ ထမျါသဲး မ့ၢ်ဝဲဒၣ်ကမျိၤသဲး ထမျါသဲး ဖျဲး အ့ၣ်ဂဲၤအီၣ်ဂဲၤထမျါဟၢ မ့ၢ်ဝဲဒၣ် အ့ၣ်ဂဲၤအီၣ်ဂုၤဟၢဆၢ အ့ၣ်ဂဲၤအီၣ်ဂုၤဝဲဒၣ် ဟဲအဟုပကၢထါဝဲဒၣ် ထၢဖိသိး ပစ္စည်းဥစ္စာသဲးလဖးနီၤ လီၤမၢ်နံၤဟၢကဲဧါ. ဂၤဂိာ်ဝဲဒၣ်လၢကဲဧါ. လီနံၤဟၢလၢကဲဧါ. လီနံၤဟၢကဲ လီနံၤဟၢသံနၤ အနီၤ မ့ၢ်ဝဲဒၣ် လံာ်မဲာ်လၢမဲာ်နီၤ မ့ၢ်ဝဲဒၣ် အစိုးရသဲး ဆှွးသဲး မ့ၢ်ဧါ. အစိုးရသဲး ဆှွးသဲး နအိၣ်အ့ၣ်လၢဘၣ် နအိၣ်အ့ၣ်လၢဘၣ်ဒီး ပနူဝါနီၤ ကၠီဘိဒု မ့ၢ်ဝဲဒၣ် အဟုပကၢထါဝဲဒၣ် ထၢဖိသိး ပစ္စည်းဥစ္စာသဲးလဖးနီၤ မ့ၢ်ဝဲဒၣ် ဆှွးသဲး အစိုးရသဲး ဂဲၤသ့ၣ်ဟၢဆၢသံ သံလီၤမ့ၢ်ဧါ. အနီၤ လီသံလီၤမ့ၢ်ဧါ. အနီၤ ဂၤဂိာ်သံလီၤမ့ၢ်ဧါ. အလီၤဖဲထီၣ်ရန်သူ မ့ၢ်ဝဲဒၣ်ရန်သူနီၤ မ့ၢ်ဝဲဒၣ် ဖိမုၣ်ဖိခွါသဲး လၢလဂ့ၤလၢဝါဘၣ် မ့ၢ်ဧါ. ဖိမုၣ်ဖိခွါသဲး လၢလဂ့ၤလၢဝါဘၣ်သဲးလဖးနီၤ ဖိမုၣ်ဖိခွါသဲးလၢ မၤဂၤဂိာ်ဝဲဒၣ်မိၢ်ပၢ် မၤဂၤမၤဆီမိၢ်ဖးသး နီၤ မၤထီၣ်မဲာ်မၤထီၣ်သး ဖိမုၣ်ဖိခွါဘ့ၣ်နီၣ်သိးနီၤတၢ် မၤဂၤဂိာ်ဝဲဒၣ် အ ဃုပကၢၢ်တၢ်ဝဲဒၣ် သရၣ်ကိၣ်သိၣ်ပစ္စည်းဥစ္စာသ့ၣ်တဖၣ်နီၤ မၤဂၤဂိၢ်ဟီၣ်ဆၢကဲ လၢကဲဧါ အနီၢ်မ့ၢ်ဝဲဒၣ်ယၤသူယဲမ့ၢ်နီၤ အ့မၤဂၤဂိၢ်ဝဲဒၣ်ဆၢနီၤ ဟဲဆၢနီၤဂၤဂိၢ်ဝဲဒၣ်ကဲ လီၤဝဲဒၣ်သံ မ့ၢ်ဧါ အကၠီဘိနီၤ ဟးအီၣ်ဃုပကၢၢ်တၢ်ဝဲဒၣ်သရၣ်ကိၣ်သိၣ်ပစ္စည်းဥစ္စာသ့ၣ်တဖၣ်နီၤ လီၤနံၤဟၢသံနီၤ အိၣ်ဝဲဒၣ်သၢမဲာ် အိၣ်ဝဲဒၣ်ဃုမဲာ်လဲၣ် အိၣ်ဝဲဒၣ်သၢမဲာ် နၢ်ပၢၣ်တ့ၢ်နီၤ မ့ၢ်ဝဲဒၣ်လၢဟးမၤဘၢနီၤ လီၤလၢမဲာ် နၢ်ပၢၣ်နံၤနီၤ မ့ၢ်ဝဲဒၣ်လၢ ဟးသိၣ်ဝဲဒၣ် မ့ၢ်ဝဲဒၣ်ဃ့ဝဲဒၣ် ဆကိၣ်ဆသိၣ်သ့ၣ် ဆအီဆအီသ့ၣ် လီၤဝဲဒၣ်လၢမဲာ် နၢ်ပၢၣ်သိၣ်နီၤ မ့ၢ်ဝဲဒၣ်လၢ ယၤသူသ့ၣ်အစိၤနီၤ လီၤနံၤဟၢလၢမဲာ် အနီၢ်ဆၢသၢမဲာ်နီၤတၢ် မ့ၢ်ဝဲဒၣ် ဟးသရၣ်ကိၣ်သိၣ်ပစ္စည်းဥစ္စာသ့ၣ် ဟးမၤဘၢသ့ၣ် နီၤ ဟးမၤဘၢသ့ၣ် လီၤဝဲဒၣ်သံ မ့ၢ်ဝဲဒၣ်ဟးသိၣ်နီၤ လီၤဝဲဒၣ်သံ မ့ၢ်ဝဲဒၣ်လၢ ယၤသူနီၤ ဘၣ်အ့ဒါခိၣ်န့ၣ် အ့ဘၣ်ဒါခိၣ်န့ၣ် ယၤသူနီၤ လီၤနံၤဟၢသံနီၤ ဟးဘၣ်သံယါဝဲဒၣ်ဘ့ၣ်နီၤ မ့ၢ်ဧါ အနီၢ်သရၣ်ကိၣ်သိၣ်ပစ္စည်းဥစ္စာသ့ၣ် အ့အိၣ်နီၤ အ့အိၣ်နီၤဒုး ဟးဘၣ်မၤဘၢဝဲဒၣ် မ့ၢ်ဧါ အနၢ်ပၢၣ်တ့ၢ်လၢခါနီၤ အဂံၢ်ဒူထီလီၤ မ့ၢ်ဧါ အနၢ်ပၢၣ်တ့ၢ်လၢခါနီၤ အဂံၢ်ဒူထီလီၤ ဘၣ်လၢစဲးဘိဒုး ဟးအ့မၤဘၢနီၤစဲးဘိဒုး ကိးဆိကိးကၠါဒံး မပျီဟီခဲ မ့ၢ်ဧါ ကိးဆိကိးကၠါဒံး မကဲဟးသိၣ် မ့ၢ်ဧါ အကၠီဘိနီၤ အ့အိၣ်နီၤ မၤဘၢကဲလၢ် မ့ၢ်ဧါ အဟးအီၣ်ဃုပကၢၢ်တၢ်ဝဲဒၣ်သရၣ်ကိၣ်သိၣ်သ့ၣ် ပစ္စည်းဥစ္စာသ့ၣ်လၢပၢၢ် ထိၣ်ဒၣ်လၢအ့သံနီၤစဲးဘိဒုး ဟဆိနံၤနီတဂၤအံၤ မ့ၢ်ဧါ ဟးအ့သံနီၤဖိ ဟးအ့သံဖိနီၤဒုး ဟးဘၣ်အီကံထီၣ်လီၤဆံးလီၤ မ့ၢ်ဧါ ဟးဘၣ်အီကံထီၣ်လီၤဆံးလီၤ မ့ၢ်ဝဲဒၣ် သရၣ်ကိၣ်သိၣ်ပစ္စည်းဥစ္စာသ့ၣ်မၤကးဒၣ်အံၤ မ့ၢ်ဝဲဒၣ်လၢ ဟးဖူဟးလံၤသ့ၣ် မ့ၢ်ဝဲဒၣ်ဟးဆွေဟးမျိုးသ့ၣ် လီၤဆံးလီၤကျၢၤ ဟးဘၣ်အီကံထီၣ် မ့ၢ်ဧါ အထိၣ်နီၣ်ကးဒၣ်အံၤ မ့ၢ်ဝဲဒၣ်လၢဟးရီ ဟးနံၤဟးရီယိာ်နီၤ လီၤခဲထီၣ်လီၤခဲထီၣ်နီၤ ဟးမဘၣ်အီကံထီၣ် မ့ၢ်ဧါ အကၠီဘိနီၤ ဘ့ၣ်သိၣ်ထီဆိဆိအကၠါကၠါ အကၠါမဂံၢ် အကၠါမဒီးဘၣ် အကၠါမဃံလၤနီၤအိၣ် မ့ၢ်ဝဲဒၣ်ထိၣ်အခါယိာ်နီၤ မ့ၢ်ဝဲဒၣ် သရၣ်ကိၣ်သိၣ်ပစ္စည်းဥစ္စာ အ့အိၣ်နီၤစဲးဘိဒုး အ့အိၣ်နီၤ ဘၣ်မၤဘၢ မ့ၢ်ဧါ အ့မၤဘၢမးမအီ မ့ၢ်ဧါ အကိးဆိကိးကၠါဒံး ဘ့ၣ်သိၣ်မအီ ဘ့ၣ်သိၣ် ဆဆူဆဘၣ် ဆဘီဆယီၤ ဘ့ၣ်သိၣ် မ့ၢ်ဝဲဒၣ်ဟးမနံၤဘၣ်နီၤအိၣ် ဟးဘၣ်မၤထါဝဲ မ့ၢ်ဧါ အဝဲဒၣ်မၤဝဲဒၣ်စဘၢ မၤဝဲဒၣ်စဂံၢ်စဝါ နံၤဝဲဒၣ်ဆဆူဘၣ် သးတကးအ့ဘၣ်လီၤပျါနီၤအိၣ် တလၢခွဲလၢဝံၤအခါဒီး ကဲကစၢ်ကျိၤအိၣ်ဝဲဒၣ်လၢသးဂိၢ်ထံးဒၢးဘၢ စ့တဂိၢ်ဖၠးဘၢအခါနီၤအိၣ် ကဲကစၢ်ကျိၤအိၣ်ဝဲဒၣ်လၢသးဂိၢ်ထံးဒၢးဘၢ ဒီးမ့ၢ်ပသံလဲၣ် သးဂိၢ်ထံးဒၢးဘၢ သးဂိၢ်ထံးဒၢးဘၢနီၤ စ့တဂိၢ်ဖၠးအိၣ် ဖၠးအိၣ်ဝဲဒၣ်လၢဖျၢၣ် ဖၠးလီၤအီယၤ အဖၠးလီၤဖျၢၣ်နီၤ မ့ၢ်ဝဲဒၣ်စ့တဂိၢ် ဖၠးမ့ၢ်ပသံလဲၣ် ကဲကစၢ်ကျိၤအိၣ်ဝဲဒၣ်လၢသးဂိၢ်ထံးဒၢးဘၢ စ့တဂိၢ်ဖၠးဘၢအခါနီၤအိၣ် ထိၣ်အခါနီၤ လၢမဒုရဒၢးအိၣ်ဝဲဒၣ်လၢဖျၢၣ်စံ မဒုရဒၢး ဒၢးမ့ၢ်ပသံလဲၣ် မဒုရဒၢးအိၣ်ဝဲဒၣ်လၢဖျၢၣ် ထိၣ်မဒုရဒၢးဘၢနီၤ တကးမုၢ်စၢ်အိၣ်ဝဲဒၣ်လၢဂၤ တကးဖုစၢ် တကးမုၢ်စၢ် တကးမုၢ်စၢ် တကးမုၢ်စၢ်အိၣ်ဝဲဒၣ်လၢဂၤ တကးမုၢ်စၢ်လၢဂၤနီၤ မ့ၢ်ဝဲဒၣ်ဒ်စဘၢစဘၣ်သ့ၣ်နီၤ တၢ်ခိၣ်လိာ်သးနီၤဖီအံၤ တၢ်ခိၣ်ဧါ တၢ်ခိၣ်လိာ်သးဒ်စဘၢစဘၣ်နီၤဖီအံၤ ထိၣ်ဝဲဒၣ်လၢမုၢ်တနံၤနီၤအိၣ် ကဲကစၢ်ကျိၤနီၤ ကဲကစၢ်ကျိၤနီၤ ယူၤလီၤဝဲဒၣ်ဒၢးလီၤကူဒၣ် လၢယူၤလီၤဝဲဒၣ်ဒၢးလီၤကူဒၣ်ယၤ ကဲကစၢ်ကျိၤယူၤလီၤဝဲဒၣ်ဒၢးလီၤကူဒၣ်နီၤ ဒါလီၤဝဲဒၣ်လၢမူခိၣ်တကးမုၢ်စၢ်လၢဂၤနီၤ လၢဒါလီၤဝဲဒၣ်တကးမုၢ်စၢ်ယၤ ဒါလီၤဝဲဒၣ်တကးမုၢ်စၢ်လၢဂၤယိာ် တကးမုၢ်စၢ်လၢဂၤယိာ် အ့ဘၣ်ဆဲးလၢစဘၢနီၤအိၣ် အိၣ်နီၢ်မ့ၢ်အံၤ တကးမုၢ်စၢ်နီၤ စဘၢအိၣ်ဧါ စဘၢအိၣ်နီၢ်မ့ၢ်အံၤ တကးမုၢ်စၢ်လၢဂၤယိာ် အ့သံနီၤစဲးဘိဒုး လၢနၤယၤဖၢၣ်နီၤထိၣ်ဘၣ်ကဲ လၢနၤယၤဖၢၣ်နီၤထိၣ်ဘၣ်လၢကဲယၤ တကးမုၢ်စၢ်ယိာ် အ့သံနီၤအိၣ် လၢနၤယၤဖၢၣ်နီၤထိၣ်ဘၣ်ကဲစဲးဘိဒုး ဘ့ၣ်သိၣ်တကးမုၢ်စၢ် မဖိပျံၤဝဲဒၣ် ဆှီဆနၤနီၤအိၣ် ယမဘၣ်လံပျ့ၤကန့ၣ် မ့ၢ်ဝဲဒၣ် ကဲကစၢ်ကျိၤဒါလီၤဝဲဒၣ်ဘ့ၣ်နီၣ်သိးမ့ၢ်ဧါ ကဲကစၢ်ကျိၤဒါလီၤဝဲဒၣ်ဘ့ၣ်နီၣ်သိး ဘၣ်ဆၣ်နီၤလၢ စဘၢလၢအ့လၢအိၣ်ဘၣ်နီၤစဲးဘိဒုး လၢဆှီဆနၤအကျါလၢ နၤယၤဖၢၣ်သ့ၣ် ထိၣ်ဘၣ်ကဲလီၤမ့ၢ်ဧါ အကၠီဘိနီၤ ဆှီဆနၤသ့ၣ်နီၤ ဟလူကိၣ်ဝဲဒၣ်နီတဂၤအံၤမ့ၢ်ဧါ တကးမုၢ်စၢ်သ့ၣ် ဆှီဆနၤသ့ၣ်လၢ ဟလူကိၣ်ဘၣ် ဟလူကိၣ်ဝဲဒၣ်လၢ ဆဆူဘၣ်သ့ၣ် လၢဆဒီးပၢ်သးလီၤမ့ၢ်ဧါ အ့ဒီးပၢ်နီၤ ဒ်ဒီးပၢ်ဒ်လူကိၣ်လီၤမ့ၢ်ဧါ ဒ်ဆီသးဒ်ဟလူကိၣ်လီၤမ့ၢ်ဧါ ကၠီဘိနီၤ တဂၤမုၢ်စၢ်သဲ တဂၤမုၢ်စၢ်သဲ မ့ၢ်ဝဲဒၣ် အ့ဘၣ်သး ဆီၣ်သး အ့ဘၣ်သး ဒီပဲနီၣ်အိၣ် မ့ၢ်ဝဲဒၣ်စဘီနီၣ် ဟဘၣ်မၤ မ့ၢ်ဧါ. ကၠီဘိနီၣ် ခဲအံၤနီၣ် မ့ၢ်ဝဲဒၣ်တဂၤမုၢ်စၢ်တဂၤနီၣ် မ့ၢ်ဝဲဒၣ်စဘီနီၣ်အိၣ် စဘီအိၣ်ဧါ. စဘီလၢအိၣ်ဘၣ်နီၣ် ကဲဘိဒိၣ် ကဲကစၢ်ကျိၤနီၣ် တၢ်လီၤဝံဒၣ်တဂၤမုၢ်စၢ်နီၣ် တၢ်လီၤဝံဒၣ် ကဲကစၢ်ကျိၤနီၣ် ထဲဖိ ထဲယီၢ်ဝဲဒၣ်တငါ ယီၢ်ဝဲဒၣ်တငါမ့ၢ်ဧါ. ကဲကစၢ်ကျိၤယီၢ်ဝဲဒၣ်တငါအိၣ်နီၣ် ကၠီဝဲဒၣ်ဒ်သဘိနီၣ် လံာ်ဒိၣ်စိယီၤ လၢလံာ်ဒိၣ်စိယၤ ကဲကစၢ်ကျိၤလံာ်ဝဲဒၣ်လၢမဒုရဒၢဘီနီၣ်အိၣ် ကဲကစၢ်ကျိၤလံာ်ထိဝဲဒၣ်လၢမဒုရဒၢ ဒၢမ့ၢ်ပဒ်လဲၣ်. ကဲကစၢ်ကျိၤလံာ်ထိဝဲဒၣ်လၢမဒုရဒၢနီၣ်အိၣ် ကဲကစၢ်ကျိၤလံာ်ထိဝဲဒၣ်လၢမဒုရဒၢနီၣ်အခါနီၣ် တဂၤမုၢ်စၢ်နီၣ် ဘၣ်လၢလံာ်အီလုၢ်ထံဂဲၤထၢၣ် ဘၣ်လၢဆ့ၣ်နီၤခါလဲၣ်. ဘၣ်လၢလံာ်အီလုၢ်ထံဂဲၤထၢၣ်အခါ ဘၣ်လၢလံာ်အီလုၢ်ထံဂဲၤထၢၣ်အခါနီၣ် တၢ်ခိၣ်ဘၣ်ဝဲဒၣ်ဒ်ကဲကစၢ်ကျိၤနီၣ် လၢသးဒွဲၣ်ဖိနီၣ် ဘၣ်သးမၤဘၢနီၣ် သီထံလၢဖျၢၣ်နီၣ် ဂဲၤဖျိထီၣ်ယီၤ ဘၣ်သးမၤဘၢ လၢဘၣ်သးမၤဘၢယၤ ဘၣ်သးမၤဘၢ လၢသးဒွဲၣ်ဖိနီၣ် သီထံဂဲၤဖျိထီၣ်ယီၤ သီထံလၢဂဲၤဖျိထီၣ်ယၤ လၢသးဒွဲၣ်ဖိသီထံဂဲၤဖျိထီၣ်နီၣ်အိၣ် အီစၢ်ဝဲဒၣ်ကဲကစၢ်ကျိၤယီၤ လၢအီစၢ်ဝဲဒၣ်ကဲကစၢ်ကျိၤယၤ အီစၢ်ဝဲဒၣ်ကဲကစၢ်ကျိၤယီၤ ကစၢ်အံၤ လၢနံၤယိၤနီၣ်မ့ၢ်ဝဲဒၣ် ကစၢ်နံၤဘၣ် နံၤဝဲဒၣ်ဆိယီၤ နံၤဝဲဒၣ်မံၤသဲး နံၤဝဲဒၣ်ဆၢအီဆၢအီယၤနီၣ် အီစၢ်ဝဲဒၣ်က့ၤနီၣ်သိး မ့ၢ်ဧါ. အီစၢ်ဝဲဒၣ်ကဲကစၢ်ကျိၤအံၤ မ့ၢ်ဝဲဒၣ်ကဲကစၢ်ကျိၤနံၤဆိယီၤနီၣ် အီစၢ်ဝဲဒၣ်က့ၤနီၣ်သိး မ့ၢ်ဧါ. အီစၢ်ဝဲဒၣ်ဘ့ၣ်နီၣ်သိးဖီနီၣ် ကဲကစၢ်ကျိၤနီၣ် လီၤဝဲဒၣ်ပဒ်လဲၣ် တဂၤမုၢ်စၢ်အံၤ မ့ၢ်ဝဲဒၣ်ဆိသဲးနီၣ် မနံၤနီၣ် ညါဘၣ်လံမဲာ်နီၣ် မနံၤနီၣ်အိၣ်လီၤ. နံၤဒီနံၤဒဲး နံၤဒီနံၤဒဲးအံၤ လၢနံၤဘၣ်သံ လၢမ့ၢ်ဘၣ် နံၤအီၣ်သးဒီးနံၤဒဲးအံၤန့ၣ် မ့ၢ်ဝဲဒၣ်မနံၤနီၣ်အိၣ်လီၤနီၣ် ကဲကစၢ်ကျိၤလီၤဝဲဒၣ်ဘ့ၣ်နီၣ်သိး ကဲကစၢ်ကျိၤနီၣ်လီၤဝဲဒၣ်ဘ့ၣ်နီၣ်သိးနီၣ် တဂၤမုၢ်စၢ်နီၣ်သ့ၣ်ညါယီၤ ကဲကစၢ်ကျိၤ မ့ၢ်ဝဲဒၣ်ဖျၢၣ်လုၢ်လီၤစိၤအိၣ်နီတဂၤဒဲးအံၤ ယမၤမၤဘၢစိၤနီၣ်ဘၣ်ပှၤလီၤနီၣ် အဝဲဒၣ်ဃီနီၣ်ဒုး အီမၢဝဲဒၣ် ကဲကစၢ်ကျိၤအိၣ်ခိၣ်မ့ၢ်ဧါ. အီမၢဝဲဒၣ်ကဲကစၢ်ကျိၤအိၣ်ခိၣ်နီၣ် မၤဘၢလီၤဝဲဒၣ်စိၤယီၤ လၢမၤဘၢလီၤဝဲဒၣ်စိၤယၤ မၤဘၢလီၤဘၣ်ဝဲဒၣ်စိၤလၢကဲကစၢ်ကျိၤနီၣ် လၢသးဒွဲၣ်ဖိနီၣ် သီထံဂံၢ်ဝါလၢဖျၢၣ်နီၣ် ဂဲၤဖျိထီၣ်ဝဲဒၣ်နီၣ် မၤဘၢလီၤဘၣ်ဝဲဒၣ်စဘီယီၤ လၢမၤဘၢလီၤဘၣ်ဝဲဒၣ်စဘီယၤ အမ့ၢ်သိးလၢနံၤမုၢ်ယိၤ တဂၤမုၢ်စၢ်သဲး လၢသးဒွဲၣ်ဖိ တဂၤမုၢ်စၢ်သဲး လၢသးဒွဲၣ်ဖိ လၢသးဒွဲၣ်ဖိသီထံဂဲၤဖျိထီၣ် လၢသးဒွဲၣ်ဖိနီၣ် ဘၣ်သးမၤဘၢ ဘၣ်သးမၤဘၢ သီကမံသဲးဂဲၤလၢအယဲၢ် အဂဲၤလၢအယဲၢ်နီၣ်အိၣ် မ့ၢ်သိးဟမၤဘၢဘၣ်သိးနီၣ် လၢသးဒွဲၣ်ဖိနီၣ် သီထံဂဲၤဖျိထီၣ်နီၣ်အိၣ် လၢနံၤယိၤစဘီကဲအီၤမ့ၢ်ဧါ. နီၢ်မူခိၣ်နီၣ် တဂၤမုၢ်စၢ်လၢဂၤနီၣ်သံ တၢ်ခိၣ်ဘၣ်ဝဲဒၣ်ကဲကစၢ်ကျိၤလၢဖၢသးနီၣ်အိၣ် မ့ၢ်ဝဲဒၣ် လၢအသးဒွဲၣ်ဖိနီၣ် သီထံဂဲၤဖျိထီၣ်မ့ၢ်ဧါ. သီထံအံၤဂဲၤဖျိထီၣ်မး စဘီနီၣ်ဟမၤကဲမ့ၢ်ဧါ. သီထံအံၤလၢဂဲၤဖျိထီၣ်မး စဲးဘိဒု မ့ၢ်ဝဲဒၣ်စဘီသဲးနီၣ်ဟမၤကဲအံၤ သီထံအံၤလၢဂဲၤဖျိထီၣ်မးနီၣ် စဘီနီၣ်ဟမၤကဲအံၤ မ့ၢ်ဧါ. သရၣ်ကိၣ်သိးပစ္စည်းဥစ္စာ အိၣ်အါလၢ်နီၣ်သံ လၢဟသးဒွဲၣ်ဖိ ဘၣ်သးမၤဘၢ ဘၣ်သးမၤဘၢ သီထံအံၤလၢအိၣ်ဘၣ်စဲးဘိဒု ဟမၤဘၢကဲဧါ. မၤဘၢကဲအံၤ မ့ၢ်ဝဲဒၣ်အလူၤခီ မ့ၢ်ဝဲဒၣ်သီကမံသဲးအိၣ်လၢပၢလၢ်နီၣ်သံ လၢဟသးဒွဲၣ်ဖိ သီထံလၢဖျၢၣ်နီၣ် အံၤလၢအိၣ်ဘၣ်စဲးဘိဒု ဟမၤဘၢကဲအံၤ မ့ၢ်ဧါ. ကၠီဘိနီၣ် ဟမၤမၤဘၢဆၢလၢမဲာ်လၢမဲာ်နီၣ် တၢ် မ့ၢ်ဝဲဒၣ် သီထံလၢဖျၢၣ်နီၣ် လူဝဲဒၣ်ဒူမး မ့ၢ်ဧါ. ယိၤမ့ၢ်ဝဲဒၣ်တဂၤမုၢ်စၢ်လၢဂၤနီၣ် လၢသးဒွဲၣ်ဖိသီထံဂဲၤဖျိထီၣ်နီၣ်အိၣ် မၤဘၢကဲမ့ၢ်ဧါ. မၤဘၢဘၣ်ယီၤမ့ၢ်ဧါ. မၤဘၢဘၣ်ဝဲဒၣ်နီၣ်အိၣ် ထိၣ်ဝဲဒၣ်လၢလၢအီဘၣ်လၢၤဘၣ်သံလၢဖီနီၣ် တဂၤမုၢ်စၢ်နီၣ် ထိၣ်ဘၣ်ဒၣ်လၢ အ့ၣ်ခီၣ် လၢနါခီၣ် မ့ၢ်ဧါ. အထိၣ်ဘၣ်ဝဲဒၣ်လၢအ့ၣ်ခီၣ် ကဲထီၣ်ဘၣ်ဝဲဒၣ်အ့ၣ်မုၢ် ကဲဘၣ်ဆၢနီၣ်မုၢ်လဲၣ် ကဲထီၣ်ဘၣ်ဝဲဒၣ်အ့ၣ်မုၢ် ကဲထီၣ်ဘၣ်ဝဲဒၣ်အ့ၣ်မုၢ်နီၣ် လဲၤလူၤကိးဝဲဒၣ် သရၣ်ကိၣ်သိးသဲး ပစ္စည်းဥစ္စာသဲးလၢဖးနီၣ် ဒီးပၢ် လၢဒီးပၢ်ယၤ မ့ၢ်ဝဲဒၣ်အ့ၣ်မုၢ်တဂၤနီၣ် ဒူဆၢၣ်သဲးဂံၢ်မး ဒူဆၢၣ်သဲးလၢဂံၢ်ဧါ ဒူဆၢၣ်သဲးဂံၢ် အဖျဲးသဲးနီၣ် အိၣ်ဝဲဒၣ်ဖျဲးမုၢ်သဲးနီၣ် အိၣ်ဝဲဒၣ်လၢထူၣ် အိၣ်ဝဲဒၣ်ဃ့ၢ်ထူၣ်လဲၣ် ပျဲၢ်မုၢ်ဒဲးနီၤ အိၣ်ဝဲဒၣ်လၢထူ, အနီၢ်မွဲဝဲဒၣ်စၢၤလဖးနီၤ မွဲနံၤဘၣ်ဝဲဒၣ်ပဒ်လဲၣ်နီၤ, မွဲဝဲဒၣ်စဘၢဖံလီအီၤမွဲ, စဘၢဖံလီအီၤမွဲဧါ, စဘၢဖံလီဝဲဒၣ်နီၤ ကၠဲဘိဒု, ကဲဟီဘၣ်အ့မုၢ်မွဲဧါ, နၢ်ပၢၢ်တံၢ်နီၤ ကဲဟီဘၣ်အ့မုၢ်, နၢ်ပၢၢ်နံၣ်နီၤ မွဲဝဲဒၣ်, မွဲဝဲဒၣ်တၢ်လၢကိၢ်သိးပစ္စည်းဥစ္စာဒဲး လၢလုၢ်ကိၢ်နီၤ ဒီးပၢ် မွဲဧါ, နၢ်ပၢၢ်သိနီၤ မွဲဝဲဒၣ်ဒူဆၢဂံၢ် မွဲဧါ, နၢ်ပၢၢ်လွံၢ်နီၤ မွဲဝဲဒၣ်ဒ့ဖျဲၣ်, အဖျဲၣ်မုၢ်ဒဲး အဖျဲၣ်ခွါဒဲးအိၣ်မွဲဧါ, အနီၢ်မွဲဝဲဒၣ် ကနီၤဖံလီအီၤလဲၣ်နီၤ မွဲဝဲဒၣ်စဘၢမွဲဧါ, ကၠီဘိနီၤ တကးဒဲး ဟဲကဲအီၤမနံၤယိာ်, လၢစဘၢကၠိနီၤ ဟဲကဲအီၤမနံၤ မွဲဧါ, လၢစဘၢကၠိနီၤ ဟဲကဲအီၤမနံၤ ကၠဲဘိဒု, ထီကၠိကၠိ အကၠါကၠါဘ့ၣ်သိး အကၠါမဃံလၤ အကၠါမဒီးပှဲၤ အကၠါမဖီၣ်နီၤအိၣ်, မွဲဝဲဒၣ်စဘၢနီၤ ဟၢဘၣ်မၤဘၢလီၤ မွဲဧါ, ကၠီဘိနီၤ အ့အိၣ်နီၤ မၤဘၢကဲဘၣ်လၢ် မွဲဧါ, နီၤ မွဲဝဲဒၣ်ဟီဖံလီဟီတံၢ်ယၤ မွဲပဒ်လဲၣ် အ့အိၣ်နီၤ မၤဘၢကဲလၢ် တၢ်လၢကိၢ်သိးပစ္စည်းဥစ္စာဒဲး, အ့အိၣ်နီၤဒုး ဟၢဘၣ်မၤဘၢဝဲဒၣ်, အ့လၢမၤဘၢဘၣ်နီၤဒုး လီန့ၢ်ဟၢတံၢ် မွဲဧါ, ကၠီဘိနီၤ တဂၤမုၢ်စၢ်သဲး တဂၤမုၢ်စၢ်သဲး လီဆ့လီကျါ, ပစ္စည်းတၢ်လၢကိၢ်သိးဒဲး အ့အိၣ်နီၤ ကၠဲဘိဒု, မၤဘၢကဲဘၣ်လၢ် ကိးဂၤကိးဂၤဒဲးနီၤ တၢ်ဟးမၤပထီဝဲဒၣ် တယာ်ထူၣ်လီၤ. Appamādena bhikkhave sampadetha, bhikkhave ချမ်းသာလို့လား အိုချစ်သား ချစ်သမီးတို့၊ appamādena မမေ့မလျော့ မပေါ့မဆ ပြင်းပြထက်သန် မှန်ကန်သောသတိတရားဖြင့် sampadetha သီလသမာဓိပညာဟုဆိုရသော သိက္ခာသုံးပါးကို ကိုယ်စီကိုယ်ငါ ပြည့်စုံကြကုန်လော့။